トローでございます。表情完璧にキープしてますね。ではマックスへ。おっと RPM 一気に1000超えアウト。完全に笑ったいやいや素晴らしい頑張りでした。桜井さつきさんローからスタートです。表情一つ回数15秒いけるかどうか。じゃあマックスいきますよ。振動2倍。おっと顔が耐えてますね。あと5秒。あ笑いそう限界か限界か。アウト。さつきさん失敗早かった。ဒီဂျပန်မလေးတွေရဲ့ game ကစိတ်ဝင်စားစရာကောင်းတယ်မလားခေါင်းကြီးတို့ဘသူပါဝင်စော့ခြင်းတလေပြောခဲ့ကြည့်ခေါင်းကြီးတို့ရင်းနေတစ်ခုခုကြံခဲ့တယ်မလားခေါင်းကြီးတို့မညာနဲ့